ມື້ນີ້ອາດຕະມາກໍຊິເວົ້າປ່ຽນບັນຍາກາດຈັກໜ່ອຍ ເປັນຄວາມຮູ້ລອບໂຕຂອງເຮົາ ກໍຄືເວົ້າກ່ຽວກັບພະລາຊະວັງຈີນ ນາງຊູສີໄທເຮົາ. ນາງຊູສີໄທເຮົານີ້ ຖ້າຜູ້ໃດສຶກສາປະຫວັດຂອງເພິ່ນນີ້ ພະນາງນີ້ຊິເປັນຄົນທີ່ວ່າມັກຫຼູຫຼາ ທຸກສິ່ງທຸກຢ່າງທີ່ກ່ຽວກັບພະວໍລະກາຍເພິ່ນ ບໍ່ວ່າຊິເປັນລອງເທົ້າ ເສື້ອຜ້າ ຫຼືວ່າຊົງຜົມ. ອາຫານນີ້ກໍຫຼູຫຼາ, ເລື່ອງສຸຂະພາບກໍຕ້ອງຫຼູຫຼາ, ເຄື່ອງແຕ່ງກາຍກໍຕ້ອງຫຼູຫຼາ. ເນັ້ນມາເລື່ອງອາຫານ, ອາຫານຂອງພະນາງຊູສີໄທເຮົານີ້ ກໍຕ້ອງເຕັມໂຕະຊຸມື້, ບໍ່ແມ່ນໂຕະນ້ອຍໆເດ້, ໂຕະບັກໃຫຍ່ເລີຍ. ແຕ່ພະນາງຊູສີໄທເຮົານີ້ ຊິສະເຫວີຍຈານລະສາມຄຳເທົ່ານັ້ນ, ໄຂ່ມື້ລະ 20 ຟອງ. ອັນນີ້ລະກໍເປັນຈຸດເລີ່ມຕົ້ນຂອງເລື່ອງລາວເລື່ອງນີ້ ເພາະວ່າມັນຊິມີຂັນທີກັບເຈົ້າໜ້າທີ່ໃນພະລາຊະວັງ ເປັນຄົນໄປເບີກອາຫານຈາກຄັງຫຼວງມາ ໂດຍການໄປເບີກໄຂ່ເທື່ອລະ 500 ຟອງ. ຮູ້ທັງຮູ້ຈັກວ່າພະນາງຊູສີໄທເຮົາກິນມື້ລະ 20 ຟອງ, ແລ້ວກໍໄປເບີກຢ່າງນັ້ນຢ່າງນີ້ມາທຸກສິ່ງທຸກຢ່າງ ເກີນຄວາມຈຳເປັນ ເກີນຄວາມຈຳກັດ. ເພື່ອຫຍັງ? ເພື່ອມາຄໍຣັບຊັນ ເອົາອາຫານທີ່ເຫຼືອນີ້ໄປຂາຍຍັງຕະຫຼາດ ແລ້ວກໍເອົາເງິນມາແບ່ງກັນໃຊ້. ພະນາງຊູສີໄທເຮົານີ້ຮູ້ຈັກບໍ່? ຮູ້ວ່າມີຂັນທີກັບເຈົ້າໜ້າທີ່ໃນວັງນີ້ຄໍຣັບຊັນ, ແຕ່ວ່າພະນາງກໍປ່ອຍໄປ. ຂໍພຽງແຄ່ວ່າອາຫານຂອງກູນີ້ຕ້ອງເຕັມໂຕະ ປະມານນີ້ນາ, ຢ່າໃຫ້ອາຫານກູຂາດ, ສູຊິໂກງເທົ່າໃດ ສູກໍໂກງໄປໂລດ. ເມື່ອພະນາງຊູສີໄທເຮົາເປັນຈັ່ງຊີ້ ການຄໍຣັບຊັນໃນພະລາຊະວັງກະແຮ່ງຫຼາຍຂຶ້ນກວ່າເກົ່າ. ອັນນີ້ມັນກະເປັນເຫດໃຫ້ການລຸກຮືປະຕິວັດຂອງທະຫານ ທີ່ເຫັນປະຊາຊົນລອບນອກພະລາຊະວັງອົດຢາກ. ແຕ່ວ່າເລື່ອງໃນວັງນີ້ມີແຕ່ເລື່ອງສາວໂສ້ ມີແຕ່ເລື່ອງບໍ່ດັບບໍ່ດີ, ການຄໍຣັບຊັນ, ການໂກງທຸກສິ່ງທຸກຢ່າງ. ຊື່ສຽງຂອງພະນາງຊູສີໄທເຮົາ, ຊື່ສຽງຂອງລາຊະວົງຊິງກະດັບສະຫຼາຍ, ກະຍ້ອນວ່າມີທະຫານມາປະຕິວັດ.